ཉེ་ཅེས་པའི་ལ་དྭགས་པའི་ནང་པའི་མི་མང་ཡོངས་ལ་ཇུ་ལེ། ཏེ་ནེ་ང་དག་ས་གནས་ཆེན་མཚོ་པདྨ་ལ་ཡོད་ཇུ། ངའི་རྒྱབ་ནེ་ཉེ་རང་ངོ་ན་གཟིགས་ས་འགྲོ། གུ་རུ་རིན་པོ་ཆེ་སྣང་སྲིད་ཟིལ་གནོན་ནི་སྐུ་འདྲ་ཕུཊ་120་ཐལ་ཅིག་པ་ཀའོ། ཏེ་ནེ་ང་ཞེ་རྫི་སྒར་དགོན་པའི་ད་བླ་མ་དབང་རྡོར་གཙོས་པའི་རྫི་སྒར་རིན་པོ་ཆེ་གཙོས་པའི་ད་ཏེ་ནེ་སྦྱིན་བདག་མང་པོ་ཞིག་སྐུ་དྲིན་ནེ་བཞག་སྟེ་བཞེངས་སེ་ཡོད། ཏེ་ཟུག་གི་གནས་ཆེན་མོ་ཞིག་ཡ་ང་འདུག་སེ་ཡོད་ཇུ། ཏེ་ན་ན་མཉམ་པོ་ངའི་རྒྱབ་ནེ་མཚོ་ཉེ་རང་ངོ་ན་མཇལ་ལ་འགྲོ། ཏེ་ནེ་ཀ་མཚོའི་ནང་ཏེ་ཟ་ནེ་ཇ་ག་སྟོང་པ་ཞིག་ཀྱག། ཏེ་ཀ་ཏེ་ནེ་ཟ་ཧོར་རི་རྒྱལ་པོའི་གུ་རུ་རིན་པོ་ཆེ་མེ་ཡ་ད་ཕུལ་ལ་མཛད་དེ། ཏེ་ནེ་ཏེ་སྟེང་ནེ་གུ་རུ་རིན་པོ་ཆེ་རྫུ་འཕྲུལ་ལ་མཉམ་པོ་མེ་བོ་ཆུ་བ་བསྒྱུར་བཅུག་སེ་ཏེ་ཟུག་གི་གནས་ཆེན་མཚོ་པདྨ་ནེ་ང་ཞུས་སེ་ཨིན། མཚོ་པདྨ་ང་རི་དགོན་པ་རྫི་སྒར་དགོན་པ་ཨིན་ནོག། ཏེ་ནེ་ཏེ་ཀ་དག་ས་ང་རི་གཟིམ་ཆུང་ཕི་ལོག་པོ་ཨིན། ཀ་ཏེ་ནེ་ང་རང་ཆུང་ཟ་ནེ་ལོ་92་སི་ལོ་རྩ་བའི་བླ་མ་ཏེ་ནེ་འབྲུག་པ་རིན་པོ་ཆེ་ནང་རྒྱལ་དབང་འབྲུག་པ་རིན་པོ་ཆེ་ནང་ཏེ་ནེ་སྐྱབས་རྗེ་རྫི་སྒར་རིན་པོ་ཆེ་ངོས་འཛིན་མཛད་དེ་ཁྲི་འདོན་མཛད་དེ་ཏེ་ནེ་ཏེ་སྟེང་ནེ་ང་ཡི་ཀ་སློབ་སྦྱོང་ཕི་ལམ་བཅུག་སེ་ང་རི་དགོན་པ་ཏེ་གཟིམ་ཆུང་ཕི་ལོག་པ་ཨིན་ཇུ། དད་ལྡན་མི་མང་མཉམ་པོ་ད་དེ་རིང་ཏེ་ཕི་མཇལ་ཏེ་ཨིན། ཐོ་རེ་ཁྱེར་ཏེ་ནང་ཏེ་ནེ་ཟླ་བ་དང་པོའི་ད་ཚེས་པ་1་ཨིན་ནོག། ཏེ་ནེ་མི་མང་ཚང་མ་ལ་ཞུ་དགོས་མེད་པ། ཨི་ཟླ་བ་དང་པོ་ད་ཟླ་བ་12་སི་ནང་ནེ་ཏེ་ནེ་རྩ་ཆེ་ཤོས་ཅིག་ཨིན་ནོག་ཇུ། ཏེ་ནེ་ཨིའུ་མན་པ་ཟླ་བ་བཞི་པའང་ཨིན་ནོག། ཟླ་བ་དང་པོའི་ནང་ཚེས་པ་1་ནེ་15་ཚག་པ་སྟོན་པ་སྐུ་དྲིན་ཅན་བཅོམ་ལྡན་འདས་སི་དེ་རིང་སང་ཏེ་ནེ་ལོ་2500་ཞིག་600་ཞིག་སང་སྔན་ལ་མུ་སྟེགས་ཀྱི་སྟོན་པ་ད་ལྔ་དྲུག་ཞིག་གི་ཀ་བོ་ཏེ་ནེ་ང་ཏང་ནང་ཆོས་ས་མ་སྐྱོན་ཆེན་མོ་ཁྱོང་ང་ཀྱག། ཏེ་གུན་ན་ཏེ་ནེ་ཅིག་ཅི་ཏེ་ཅན་ད་མུ་སྟེགས་ཀྱི་སྟོན་པ་ཚང་མ་ཟིལ་གྱིས་གནོན་ཅེས་ཞུ་ནང་ཏེ་ནེ་ད་ཏེ་ཚང་མའི་སྐྱོན་གུན་མེད་ཁན་ཅོ་ཅེས་སི་ཕི་ཡ་ཏེ་ནེ་དད་ལྡན་མི་མང་ཡོངས་སི་ནང་ཀོ་དད་པ་བོ་ཏེ་ནེ་ཉམས་མི་བཅུག་ཅེས་སི་ཕི་ཡ་སངས་རྒྱས་སི་རྫུ་འཕྲུལ་ཞག་མ་15་ཚག་པ་ཙོགས་ཤིག་སྟན་ཀྱག་ཞུ་རུ་རྒྱ་ལེ་ཞག་རེ་རེ་ཡ། ཏེ་ནེ་ད་དང་དེ་རེ་ད་དྲང་པོ་མ་ཡིན་པའི་ཞུ་དགོས་ལྟེམ་ཞིག་མི་རུག། ལ་དྭགས་པའི་ནང་པ་ཚང་མ་ལ་མ་ཐུགས་བསམ་མ་རྒྱ་ཆེན་མོ་སལ་འདུག། ཧ་ལས་ཤེས་སེ་ང་ཏང་ལོ་བ་ལོ་ཧྲུམ་འདོན་ཁན་ཉུང་ང་ཏེ་ནེ་ཆང་འདོན་ཁན་ཉུང་ང་ཏེ་ན་ཙོགས་ས་ཅིག་ད་ཆོས་ཅོ་ཁན་མང་རིག། ཏེ་ནེ་གོས་གོན་ཁན་མང་རིག། ཕྲེང་བ་ཁུར་ཁན་མང་རིག། ཏེ་ཙོགས་སེ་ང་ཏང་ལོ་བ་ལོ་ཡར་རྒྱས་ཆོ་རུག་ཞུ་དགོས་ཤེས་མི་རུག། ཏེ་ད་ཨིན་ནའང་ཅིག་ད་ཀ་གུན་ན་ད་ཐུགས་བསམ་པོ་མ་འཁོར་ར་ཡོད་འགྲོ། ཀ་གུན་ན་ཐུགས་རྒྱུས་མི་འགྲོ། ཏེ་ཚང་མ་ལ་ང་རི་སྐུལ་མའི་ཚུལ་ལ་ཞུས་སེ་ཨིན། ཨི་ཟླ་གཅིག་པོ་ཏེ་ནང་ན་དམིགས་བསལ་ཅོས་ཏེ་ཞག་མ་15་བོ་ཇུ་ཞུ་ཉེ་རང་ཚང་མ་ལ་ངས་ཞུ་བ་ཨིན། ཧྲུམ་སྨ་ནེ་ཀོ་ལ་མ་ཟད་ཏེ་ན་ཙོགས་ལ་ཆང་ཙོགས་ཤིག་ཨིན་འགྲོ། ཏེ་ན་ཙོགས་ས་ང་ཏང་ཐ་མག་སིག་རེཊ་ཙོགས་ཨིན་འགྲོ། ཏེ་ན་ཙོགས་ས་ང་ཏང་མི་དགེ་བའི་ལས་ཅི་ཞིག་ཡོད་ནའང་མ་ནེ་ཉེ་རང་ཚང་མས་ཅོ་བ་མ་ཟད། ཨི་ཞག་ཟླ་གཅིག་པོ་ཉན་ན་ནིང་ཏེ་མ་ནེ་ཞག་མ་15་བོ་ཀམ་སེ་ཀམ་ཉེ་རང་ཚང་མས་ཙམ་ཉན་ནའང་ལུས་ངག་ཡིད་གསུམ་ནེ་དགེ་བ་ཕུན་སུམ་ཚོགས་པ་སྤྱོད་ཅེས་སི་ཕི་ཡ་བརྩོན་འགྲུས་ཅོ་བ་ཟད། ཏེ་ནེ་ངས་དུས་རྒྱུན་ཞུ་ཁན་ནང་བཞིན་ལ་ང་ཏང་ནང་པ་ཟེར་ཁན་བོ་ཨིན་ན་ཟླ་བ་དང་པོ་གཅིག་པ་ནང་པ་མ་ནོག། ཟླ་བ་བཞི་པ་གཅིག་པ་ནང་པ་མ་ནོག། ང་ཏང་15་གནམ་གང་ན་ཚེས་10་གཅིག་པ་ནང་པ་མ་ནོག། ང་ཏང་ཏེ་ནེ་སྐྱབས་སུ་སོང་སྟེ་སངས་མ་རྒྱས་ཚག་པ་བྱང་ཆུབ་བར་དུ་བདག་ནི་སྐྱབས་སུ་མཆི་ཟེར་ར་ཙོགས་ལ་སངས་མ་རྒྱས་ཚག་པ་ང་ཏང་ནང་པ་ཨིན་ནོག། མཚན་ལའང་ནང་པ་ཨིན་ནོག། ཉི་མའང་ནང་པ་ཨིན་ནོག། ཏེ་ནེ་མ་ནེ་ནམ་ཨིན་ནའང་དུས་རྒྱུན་དུ་ང་ཏང་ནང་པ་ཨིན་ནོག། ཏེ་ཕི་ཡ་ནང་པའི་སྤྱོད་པ་ནང་ནང་པའི་ང་ཏང་ལྟ་བའོ་ཉམས་མ་ནེ་བཅུག་དགོས་ས་མ་ནོག། བརྗེད་དགོས་ས་མ་ནོག། ཏེ་ཨིན་ནའང་དམིགས་བསལ་ཅོས་ཏེ་ཨི་འབུམ་འགྱུར་ཟླ་བ་ཀ་ཟླ་བ་དང་པོ་ཟླ་བ་བཞི་པ་ཟེར་ཁན་གུན་ལ་ཏེ་ནེ་སྡིག་པ་ཞིག་ཅོ་ན་སྡིག་པ་འབུམ་1་ཅོ་ཅེས་སི་ཉེས་པ་ནང་དགེ་བ་ཞིག་ཅོ་ན་དགེ་བ་ལག་1་འབུམ་1་ཅོ་ཅེས་སི་ཏེ་ནེ་ཕན་ཡོན་ཡོད་ཀྱག། ཏེ་ཙོགས་སི་ཟླ་ན་མ་ཀ་དར་ཟད་དགོས་ཤེས་ཨིན་ནོག། ཏེ་ནེ་མང་པོ་ཞིག་མ་ཞུ་བ་ཚང་མ་ལ་ཟླ་བ་དང་པོ་ལ་ངས་བཀྲ་ཤིས་བདེ་ལེགས་ཞུ་ཨིན། མགྱོགས་པ་ལོག་སྟེ་ལ་དྭགས་ས་མཇལ་ཨིན། ང་ཏ་རིག་17་ནེ་ཞག་ལོག་སྟེ་ང་གླེ་ཡ་མཇལ་ཨིན། ཏེ་ནེ་ཏེ་ཚག་པ་ཉེ་རང་ཚང་མ་ད་ནམ་མཇལ་ནའང་མཇལ་ཅེས་སི་ང་རེ་བ་ཡོད། ཉེ་རང་ཚང་མ་ཆོས་བདེ་མོ་ཅོས་སེ་ཅོ་བ་ཟད། མགྱོགས་པ་ཞུ་མཇལ་ཨིན། ཚང་མ་ལ་ཏེ་ནེ་མཚོ་པདྨ་ནེ་ཇུ་ལེ་ཞུ་ཨིན། ཚང་མ་ལ་ཚེ་རིང་ཞིག། ཇུ་ལེ་ཇུ་ལེ།